ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ଆଜ୍ ଇ ଭିଡିଓ ବନାବାର କାରଣ ମୋର୍ ଇଟା ଯେ, ମୁଇଁ ଦେଖବାରେ ପାଉଛେ ଆମର୍ ପଶ୍ଚିମ ଓଡ଼ିଶାରେ ଯେତେ ବି ତାମାନେ ଗାଈ ଚାଷ କରୁଥିବାର କି କେନ୍ସି ବି ପଶୁ ପକ୍ଷୀ ପାଳନ କରୁଥିବା ଚାଷୀମାନେ, ଦେଖବାର୍କେ ମିଲୁଛେ ଯେ ପ୍ରାୟ 70% ଲୋକ୍ ଯେନ୍ଟା କି ଡକ୍ଟର ଉପରେ ନିର୍ଭର କରୁଛନ୍ ଇଞ୍ଜେକ୍ସନ ଦେବାର୍ ଲାଗି, ସୁଜା ଦେବାର୍ ଲାଗି। ଆଉ 20% ଲୋକ୍ ଯେନ୍ଟା ଫାର୍ମର ମାନେ, ସେମାନେ ନିଜେ ନିଜର୍ ଇଞ୍ଜେକ୍ସନ ଦଉଛନ୍ ପଶୁ ପକ୍ଷୀ ମାନଙ୍କୁ। ଇଞ୍ଜେକ୍ସନ ଦେବାର୍ ଶିଖବାର୍ଟା ବହୁତ ଜରୁରୀ ଏ, ବହୁତ ବେସିକ୍ ଜିନିଷ୍ ଏ। ଇଟା ନାଇଁ ଶିଖଲେ ଆମକୁ ବହୁତ ପ୍ରୋବ୍ଲେମ୍ ହେବା। ସବୁବେଳେ ଡକ୍ଟର ଆସବେ ବୋଲି ସବୁବେଳେ ସବୁ ଟାଇମ୍ରେ ସୁବିଧା ନାଇଁନ, ସେଥିର୍ଲାଗି ଆମକୁ ଶିଖବାର୍ ପଡ଼ବା। ଆଉ ଇଟା କିଛି ବଡ଼୍ ଜିନିଷ୍ ନୁହେଁ ଶିଖବାର୍ଟା। ମୁଇଁ ବି ଗୁଟେ ବିଗିନର ଚାଷୀ ହେ, ମୋର୍ ବି ଇଚ୍ଛା ଶକ୍ତି ଲାଗି ମୁଇଁ ଆଜି ଶିଖି ପାରଲି। ସେଥିର୍ଲାଗି ଆସୁନ୍ ଦେଖମା କେନ୍ତା କରି ଇଞ୍ଜେକ୍ସନ ଦେମା। ଆଉ ଗୁଟେ କଥା ମୁଇଁ କହବାର୍ ଲାଗି ଚାହେମି, ମୁଇଁ ଗୁଟେ ବିଗିନର ଚାଷୀ, କିଛି ବି ଭୁଲ୍ ହେଇଥିବା ହେଲେ ମାଫ କରବେ ଆଉ କମେଣ୍ଟରେ ବତାବେ। ଆଉ ଯଦି କିଛି ଜାନବାର୍ ଲାଗି ଚାହେଁବେ ବେଲେ ମୋର୍ ଡେସ୍କ୍ରିପସନ ବକ୍ସରେ ନମ୍ବର ଥିବା, ଫୋନ୍ କରି ପାରବେ। ଜୁହାର। ଇଟା ଇଣ୍ଟାସ୍ କମ୍ପାନୀର ଆଇଭରମେକ୍ଟିନ୍ ଆଏସି, ନିଓମେକ୍ 100 ml ର। ଇଟା ଗାଈ ମାନକର୍ ଦିହେ ମାରବେ ବେଲେ ସୁଜା ସବୁ ଘୁଇରା ଫୁଇରା ଯେତେ ଠିକ୍ ପୋକ୍ ରୋଗ୍ ହେଇଥିବା ସବୁ ମରିଯିବା ଆଉ ଡିୱାର୍ମିଂ ବି ହେଇଯିବା। ବହୁତ ବଢ଼ିଆ କାମ୍ ଦେସି ଇଟା। ଇଟା ବହୁତ ଘୁଇରା ହେଇଯାଇଛନ୍, ଯେନ୍ଟା କି ଆମର୍ ସମ୍ବଲପୁରୀ ଭାଷାରେ ଘୁଇରା କହେସନ୍, ଟିକ୍ସ, ଟିକ୍ସ। ଦେଖିପାରବେ ଆପଣମାନେ। ବୋଇଲେ ଆମେ ଇଞ୍ଜେକ୍ସନ ଦେମା ଏଇନେ ସୁଜା। ନିଓମେକ୍ ଇଣ୍ଟାସ୍ କମ୍ପାନୀର ଆଇଭରମେକ୍ଟିନ୍, ଯେନ୍ଟା କି 50 କେଜିରେ ବଡି ୱେଟ୍ରେ 2 ml ଲେଖା ଦେବାର କଥା। ଆମେ ଏଟା ବଡ଼ ଗାଈ ବୋଲିକି 8 ml ଦେମା। ବାକି ଏଟା 2 କୁଇଣ୍ଟାଲ ପ୍ଲସ୍ ହେବା ବଡି ୱେଟ୍ ଗାଈର, ସେଥିର୍ଲାଗି ଏଟାକେ ଆମେ 8 ml ଦଉଛୁ। 50 କେଜି ୱେଟ୍ରେ 2 ml ଦେବାର କଥା। ଏଟା ଏନ୍ତା ଉପର କରି ମିଶେଇ ବେଲେ ସୁବିଧା ହେବା। ତାର ଭିତରେ ଇ ସିରିଞ୍ଜରେ ହାୱା ନାଇଁ ରହବାର କଥା, ଏୟାର ନାଇଁ ରହବାର କଥା। ସେଥିର୍ଲାଗି ଟିକେ କାଁ କରବେ, ଟିକେ ବବଲ ବାହାର କରିଦେବେ ପୁରା। ଟିକେ ଭାଇ ଔଷଧଟା ବାହାର କରିଦେବେ ଟିକେ। ଯେତେ ହାୱା ଥିବା ସବୁ ପଲେଇବା। ତାରପରେ ମାରବେ, ଲେକିନ୍ ହାୱା ରହିଗଲେ ବହୁତ ପ୍ରୋବ୍ଲେମ୍ ହେବା ଗାଈ। ଗୋଟେ ଦେଖୁଛନ୍ ତାର ଏରିଆଟା ମସଲର, ଯେନ୍ ଟ୍ରାଙ୍ଗଲ ହେଇଛେ ତାର ସୋଲ୍ଡରରେ, ସୋଲ୍ଡର ଛାଡ଼ିକିରି ଯେନ୍ ଟ୍ରାଙ୍ଗଲ ହେଇଛେ ଇନୁ, ଇ ଉପରେ ଦେମା। ଏଟା ସବକଟ୍ କହେସନ୍, ଯେନ୍ଟା କି SC, ସବକଟେନିୟସ୍। ଏଟା ତାମାନେ ସ୍କିନ୍ର ତଲେ ଦିଆଯାଏସି, ସ୍କିନ୍କେ ଘିଚିକିରି ସ୍କିନ୍ର ତଲେ ଦିଆହେବା। ଏ ଗାଈ ଆମର କୁତିଆ ଟିକେ। ମେଡିସିନ ସବୁଆଡ଼େ ପେଲିବା। ଘୁଇରା ମରବେ, ତାପରେ ଡିୱାର୍ମିଂ ହେଇଯିବା। ଏତେ କୁର୍ମି ଫୁର୍ମି ପୋକ୍ ଫୋକ୍ ପେଟେ ଥିବେ, ଆମର ଗାଈଟା ଶୁଖି ଯାଉଛେ ତ। ଠିକ୍ ସେ ଘୁଇରା ବି ବେଶୀ ହେଇଛନ୍ ଆର୍ କିର୍ମି ବି ହେଇଛନ୍, ସେଥିର୍ଲାଗି ଆମେ ଆଇଭରମେକ୍ଟିନଟା, ଇଣ୍ଟାସ୍ର ଏଇଟା ନିଓମେକ୍, ସେଥିରେ ତାକେ ଏଇଟା ଦେନୁ 8 ml।